ທຸກມື້ນີ້ສອນຕົວເອງສະເໝີວ່າຈະເປັນຄົນທີ່ເຖົ້າ ແລະ ເບົາໄປໜ້າ ຄືພະຍາຍາມບໍ່ເກັບເລື່ອງທຸກມາໃສ່ໃຈ, ສ້າງໄດອາຣີພາບຊົງຈຳດີໆ ບັນທຶກໄວ້ໃນຊີວິດ. ສິ່ງແວດລ້ອມມັນຈະມີທັງຄົນຮັກ ແລະກະຄົນຊັງເປັນເລື່ອງທຳມະດາ. ໃນເມື່ອບັງຄັບໃຫ້ຄົນມາຮັກ ແລະກະຫ້າມໃຫ້ເຂົາມາຊັງເຮົາບໍ່ໄດ້, ກະເລີຍໄດ້ແຕ່ປ່ອຍວາງ. ສິ່ງໃດເຮົາຜິດກະຂໍໂທດ, ສິ່ງໃດເຂົາພາດກະຕ້ອງໃຫ້ອະໄພ. ຫຼີກທີ່ສຸດຄືການສ້າງໜີ້. ບໍ່ຈຳເປັນຈິງໆ ກະຈະບໍ່ໄປຢືມໃຜ ແລະ ອະທິຖານຈິດວ່າຢ່າໃຫ້ໃຜມາຢືມເຮົາ, ຈຶ່ງບໍ່ຕ້ອງມາມີບັນຫາກັນໃນພາຍຫຼັງ. ຕ້ອງເຂັ້ມແຂງ ແລະ ຝຶກປະຕິເສດຄົນໃຫ້ເປັນ. ນອກຈາກນັ້ນ ຢ່າລືມວ່າສຸຂະພາບເຮົາກໍສຳຄັນ. ຕ້ອງຊ້ອມເຂັ້ມແຂງໃຫ້ໄດ້ທັງກາຍ ແລະ ໃຈ. ເລື່ອງທຸກໆບໍ່ເກັບມາໃສ່ໃຈ, ໃຈເຮົາກໍບໍ່ປ່ວຍ. ໃຈປ່ວຍ, ກາຍກໍປ່ວຍຕາມ. ໂລກໄພໄຂ້ເຈັບທີ່ເຮົາເປັນຢູ່ ສ່ວນໜຶ່ງກໍມາຈາກຄວາມຄຽດ, ສັ່ງສົມເລື່ອງລາວທີ່ທຸກໃຈໂດຍທີ່ບໍ່ປ່ອຍວາງ. ໃຈກໍໄປດຶງດູດເລື່ອງບໍ່ດີເຂົ້າມາໃນຊີວິດ. ທຸກໃຈກໍບໍ່ມີໃຜທຸກແທນໄດ້, ປ່ວຍກາຍກໍບໍ່ມີໃຜມາປ່ວຍແທນ. ຈິງໆ ການມີຊີວິດຢູ່ແຕ່ລະວັນມັນຄືການຊ້ອມ.